ହ୍ୟାଲୋ ଫ୍ରେଣ୍ଡସ୍, ବହୁତ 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 ସାରା ସ୍ୱାଗତ ଆପଣମାନଙ୍କୁ ବଇନି ଭେରାଇଟି ଚ୍ୟାନେଲର ଆଜିର ଭିଡ଼ିଓକେ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ସମସ୍ତେ ଭଲସେ ଥିବେ। ମୁଇଁ ବି ଭଲ୍ ଅଛେ ଫ୍ରେଣ୍ଡସ୍। ଆଉ ଏଇଟା ସକାଲୁ ଫ୍ରେଣ୍ଡସ୍, ୱନ୍ସକେ ମୁଇଁ ବ୍ରଶ୍ କରୁଥିଲି, ଯେନ୍ଟା କି ମତେ ବହୁତ ହି ମେହନତ କରା ପଡ଼୍ସି। ଆଉ ୱନ୍ସ ସହଜେ ନାଇଁ ଦେଖାଏ ବ୍ରଶ୍ କରାବାର୍ ଲାଗି। ବ୍ରଶ୍ ତ ଟିକେ ହେଲେ ଦେଖାବା, ଟଙ୍ଗ କ୍ଲିନ୍ ଯେତେବେଲେ କରସି ସେ ପୁରା ପଲେଇ ବୁଲସି, ତାକେ ପୁରା ଧରି ଧୁରା ଜାକି ଜୁକା କରି ଧରସି ଆଉ କରାସି। ତ କାହାର କାହାର ଛୁଆମାନେ ଏନ୍ତା ହଉଛନ୍ ଫ୍ରେଣ୍ଡସ୍, ମତେ କମେଣ୍ଟରେ ଜନାବେ ନିଶ୍ଚୟ। ଆଉ ମୋର୍ ଛୁଆ ତ ବ୍ରଶ୍ କଲା ବେଲେ ବହୁତ ହି ହଇରାଣ କରୁଛେ। ଆପଣମାନେ ଦେଖିପାରୁଥିବେ କେତେ ମୁଇଁ ମାନେ ମେହନତ କରୁଛେଁ ତାକେ ବ୍ରଶ୍ କରାବାର୍ ଲାଗି ଯେ। କାଣା କରୁଛ ଏଟା? ସଫା କର। ଉଲ୍ଟା ଧରିଛୁ। ହେଁ? ଦେ, ମା କରିଦେବା, ଦେ। ଦେ। ଦିଅ। ଦିଅ ଟିକେ। ହାଏ କରିଦିଅ ତ। ହାଏ କରିଦିଅ ତ। ହାଏ। ଏଇଟା କାହାରଟା? ବାବୁରଟା। ବାବୁ କାଣା କରଛି ଏନ? ହେନ୍ତା କରସି କେ? ତ ଟଙ୍ଗ ଦେଖା, ଟଙ୍ଗ। ଟଙ୍ଗ ଦେଖା, କର। କର। କହିଦେ ତ, ଏଟା ବାବୁରଟା ବଲ। ହାଏ କରିଦିଅ। ହାଏ। ହଁ, ଏଇଟା ତ ମା, ଏଇଟା କିଏ, ଏଇଟା କିଏ, ଏଇଟା କିଏ, ଏଇଟା କିଏ? ବାବୁ ଏ କେ? ହିବା? ଚୁନୁ ବାବୁ? ଲା ଥିପି ଯାଉଛି। ଲା ହଉ ବୁଢ଼ା। ବ୍ରଶ୍ ତ କରିଦଉଛେ ଫ୍ରେଣ୍ଡସ୍, ବାକି ଟଙ୍ଗ କ୍ଲିନର କରାବାର୍ ଲାଗି ଯେତେ ମେହନତ କରବାକେ ପଡୁଛେ ଯେ ନାଇଁ କହନ। ଏଟା ନିଜେ ଘିଚି ନେଇଛେ ଟଙ୍ଗ କ୍ଲିନର ହାତୁ, ଆଉ ନିଜେ କରୁଛେ। ଦେଖୁନ୍ ଏଟା। ତାକେ ଫେର୍ ପୁରା ଜାକି ଜୁକା କରି ଧରମି ଆଉ ଟଙ୍ଗ କ୍ଲିନ୍ କରମି ବେଲେ ଯାଇକରି ତାର୍। ଆଉ କାହାର କାହାର ଘରର୍ ଛୁଆମାନେ ଏନ୍ତା ହେସନ୍ ଯେ କହେବେ। ମୋର୍ ଛୁଆ ତ ବହୁତ ହଇରାଣ କରୁଛେ ବ୍ରଶ୍ କଲା ବେଲେ। ପୁରା କରିଦେ। ଉଲ୍ଟିଆ ଧରି କରି କେନ୍ତା ବ୍ରଶ୍ କରୁଛେ ଦେଖିଆସ। ଏଇଟା କରୁଛେ ଟଙ୍ଗ କ୍ଲିନର। ଆଉ ସେ ନାଇଁ ଦେଖା ଲାଗି ଫ୍ରେଣ୍ଡସ୍, ଦେଖୁନ୍, ବାଧ୍ୟ ହେଇକରି ତାକେ ଧରି କରି ମୁଇଁ ଟଙ୍ଗ କ୍ଲିନ୍ କରୁଛେଁ। ଆଉ ଏନ୍ତା ଏକା ସବୁ ଦିନର୍ କାମ୍ ଏଟା ଏ ମୋର୍, ଏନ୍ତା ଏକା ମୁଇଁ କରସି ଫ୍ରେଣ୍ଡସ୍ ସବୁଦିନ। ତ ଫ୍ରେଣ୍ଡସ୍, ଆଜି ଆମର ବ୍ରେକଫାଷ୍ଟରେ ହେଇଛେ ଚୁଡ଼ା ଉପମା, ଆଉ ମୁଇଁ ଏଇଟା ଆନଲିନ ଖାଇବାର୍ ଲାଗି, ଦେଖୁନ୍। ଆଉ ୱନ୍ସକେ ଖୁଏଇ ସାରିଲିନ, ଆଉ ମୁଇଁ ଏଇଟା ଖାଇମି, ତାପରେ ଯାହା ବି ଘର ଟିକେ ପୁଛମି ଆଉ ଗାଧି ପାଧି ଯିମି। ଚଟ୍ ଅଛେ ଦେଖ। ଚଟ୍, ହଁ। ତ ଚୁଟୁ ଆନ, ରବର ଆନବୁ ଯା, ଚୁଟୁ ବାନ୍ଧମା। ଯା, ରବର ଆନବୁ ଯା, ଚୁଟୁ ବାନ୍ଧମା ଯା। ପକେଇ ଦେଇଛୁ ଏନେ, ଯା। ଯା। ଯା, ଆନବୁ ଯା। ରବର ହେନ ପ ହେଇଯାଇଛେ ବେଟା, ଆନବୁ ଯା, ପକେଇ ଦେଇଛୁ। ଯା, ଆନବୁ ଯା। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ଫେର୍ ମୋର୍ ବ୍ରେକଫାଷ୍ଟ କରସି, ଫେର୍ ଆଗକେ କିଛି ହେଇପାରୁଛେ ଯଦି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଆଜିର ଭିଡ଼ିଓ ଯଦି ଭଲ ଲାଗ୍ବା, ନିଶ୍ଚୟ ଲାଇକ୍ କରିଦେବେ, ସେୟାର କରିଦେବେ। ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଭିଜିଟ୍ କରୁଛନ୍, ସବସ୍କ୍ରାଇବ୍ ଟେ କରିଦେବେ। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ରେ କ୍ଲିକ୍ କରିକରି ଅଲ୍ ଅପସନ୍ରେ କ୍ଲିକ୍ କରିଦେବେ, ମୋର୍ ସବୁ ନୂଆ ଭିଡ଼ିଓ ମାନଙ୍କ ନୋଟିଫିକେସନ୍ ପାଇବାର୍ ଲାଗି। ଆଉ ଗୋଟେ ଚାଲ୍ ବାବା ଟିକେ ବନି ଯା। ତ ଫ୍ରେଣ୍ଡସ୍, ଦେଖୁନ୍, ୱନ୍ସ ଗାଧିକିନା ଆଏଲା ନା, ଆଜି ଶ୍ୟାମ୍ପୁ କରି ଦେଇଛେଁ ତାକେ। ବାବା ଟିକେ ବନି ଯା। ଅନନ୍ତ ବାବା ଟିକେ ବନ। ଆ, ଆଜି ମାମୁନି ମାନେ। ଅନନ୍ତ ବାବା ଟିକେ ବନ। ଅନନ୍ତ ବାବା ଟିକେ ବନ। ତ ଫ୍ରେଣ୍ଡସ୍, ଆଜି ୱନ୍ସ ଗାଧି ସାରିଲାନ ଆଉ ଶ୍ୟାମ୍ପୁ କରିଛେ ଯେ ତାର୍ ବାଲ୍ ଦେଖୁନ୍, ତାର୍ ବାଲ୍ ସମ୍ଭଲାବାର୍ ଥି ମତେ ବହୁତ ମୁସ୍କିଲ ହଉଛେ ଫ୍ରେଣ୍ଡସ୍। ଖରା ଦିନ ହେଲାନ, କେନ୍ତା କରମି କିଏ ଜାନିଛେ, ଆହୁରି ବଢ଼ସେ। ଏଇଟା ତ 1.5 ବର୍ଷ ହେଲା ତାକେ, ଆହୁରି ବର୍ଷେଟେ ରଖଲେ ଯାଇକରି ବାଲ୍ ପକା ହେବା ତାର୍। ତ ଦେଖୁନ୍ ତାର୍ ବାଲ୍ କେନ୍ତା ହେଇଛେ ଯେ, ଯେନ୍ ଦିନ ଶ୍ୟାମ୍ପୁ କରବେ ତ ନାଇଁ କହୁନ, ହଇରାଣ ହେଇଯାଏସି ପୁରା। ଆଉ ବହୁତ ସିଲ୍କି, ଯେତେ ବାନ୍ଧବେ ବି ପିଛଲିକିନା ଇଏ ହେଇଯାଉଛେ, ମାନେ ବାହାରି ଯାଏସି ତାର୍ ବାଲ୍ଟା। ତ ଦେଖେ ତୋର ହେୟାର କେନ୍ତା ହଉଛେ। କେନ୍ତା ଦିଶୁଛୁ ଧନ ତୁଇ? ବାବୁ ହେୟାର କେନ୍ତା ଦିଶୁଛେ? ଦେଖ, ଦେଖ, ଦେଖ। ନାଇଁ, ବାବୁ ହେୟାର କେନ୍ତା ଦିଶୁଛେ କହିଦେ। ବାବୁର ବାଲ୍, ବାବୁ ଟିକେ କେନ୍ତା ଦିଶୁଛେ କହିଦିଅ ତ। ବାବୁ ହେୟାର କେନ୍ତା ଦିଶୁଛେ? ୱାଓ କେ? କେନ୍ତା ଦିଶୁଛେ? ୱାଓ, ୱାଓ କେ? ତ ଫ୍ରେଣ୍ଡସ୍, ଦେଖୁନ୍, ଆମର ବଂଶ ପୁରା ଗାଧି ପାଧି କିନା ରେଡି। ହାଏ କରିଦିଅ ସମସ୍ତଙ୍କୁ, ନମ ଟିକେ କରିଦିଅ ସମସ୍ତଙ୍କୁ। ବେଟୁ, ସବକୁ ନମ ଟିକେ କରିଦିଅ ତ। ଏଦେ ସମସ୍ତଙ୍କୁ ନମ ଟିକେ କରିଦିଅ ତ, କେନ୍ତା ଗୁଡ୍ ବୟ ବୋଲବେ ଦେଖ। ଏଦେ, କାଲି ମା କେନ୍ତା କରସନ୍ ବେଟା? ଭଲସେ କରିଦେ ଟିକେ। ଆଉ କାଳିଆ ମହାପ୍ରଭୁ କେନ୍ତା କରସନ୍? ଏ ବା ଆଖି ଏନ୍ତା କରସନ୍ କେଁ? ଭୋବୋ କେନ୍ତା କରସି? ଆଖି କେନ୍ତା ଉଲ୍ଟେଇ ଦେସି? ଇ ବୁଆ, ନାଇଁ। ହଁ ତ, କାଇଁ ଯିବ ତୁମେ? ତମେ କେନେ ଯାଉଛ? ଦିଦି ନିକେ ଯାଉଛ? ଚାଲ, ଚାଲ। ଟାଟା। ନା, ଏଟା ପାନି ଟିକେ ପିଇଦବ, ଚାଲ। ଏ ବା, ବନ୍ଦ କରିଦେମା। ଚାଲ, ଚାଲ। ଚାଲ। କାନା ପିଇବ ତୁମେ? ତୁମ ଚୁଟୁ ଟିକେ ଦେଖିଦଉ। ଆନ, ଆନ ଟିକେ ଦେଖିଦେମା। ଆନ ଟିକେ ଚୁଟୁ ଦେଖିଦେମା ସବକୁ। ୱାଓ ବେଟା। ହେଁ? କାନା? କାହାରଟା ଏଟା ଆନିଛ? କେନୁ ଆନିଛ ଏଟା? କାହାରଟା ବେଟା ଏଟା? ଟିକ୍ ଟାକ୍, ଟିକ୍ ଟାକ୍ କରିଦେ ତ ଟିକେ। ଇଏ ୱାଓ। ଗୋଗୋ କେନ୍ଟା ହେଟା? କିଏ ଏଟା କିଏ ଦେଲା? କିଏ ଦେଲା? କିଏ ଦେଲା ବେଟା? ଦିଦିଟା। ବୁଟୁଲ ବଲ ତ, ବୁଟୁଲ ଦିଦି କହିଦେ। ବୁଟୁଲୁ ଦିଦି। ତ ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ଆମର 1, ଆର୍ ରନ୍ଧାବଢ଼ା ସରଲାନ। ତାପରେ ବଂଶକେ ଖୁଆମି। ଆଉ ଆଜିକା ଫ୍ରେଣ୍ଡସ୍ କିଛି ବି ନାଇଁ କରିନ, ଖାଲି ଅଣ୍ଡା ତରକାରୀ, ଭାତ, ଦହି ଅଛି, ପାପଡ଼ ଫାପଡ଼ ଛାଣିଦେମି, ଖାଇ ଖାଇମୁ। ଫୁଟୁଛେ ତରକାରୀ ଅଣ୍ଡା, ଆଉ ଭାତ ହେଲାନ, ପାପଡ଼ ଫାପଡ଼ ଟିକେ ଛାନମି, ଦହି ଟିକେ ଖାଇମି। ଆଉ ମୋର୍ ମୁଡ଼େ ପୁରା ତେଲ୍, ପୁରା ପିଚ୍ ପିଚା ତେଲ୍ ଲଗେଇ ଆନିଛେ ଫ୍ରେଣ୍ଡସ୍। ଆଜିକା ଶ୍ୟାମ୍ପୁ ନାଇଁ କରିନ, କାଲି ଶିବରାତ୍ରି, କାଲି କରିମି ଶ୍ୟାମ୍ପୁ। ଆଉ ଯାଉଛେଁ ଫେର୍ ବଂଶକେ ଖୁଆମି, ଫେର୍ ଯଦି କିଛି ହେଇପାରୁଛେ ଫେର୍ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଫ୍ରେଣ୍ଡସ୍, ଖାନା ପିନା ସରଲା ଆଉ ଇହାଦେ ଇଟା ଆସ୍ଲୁ ଟିକେ ରେଷ୍ଟ କରବାର୍ ଲାଗି। ଆଉ ଯାଉଛୁ ଟିକେ ରେଷ୍ଟ କରମି, ଉଠଲେ ଫେର୍ ବାସନ ମଜାମୁଜି କରମି, ମାଜି ମୁଜା ଦେସି, ବାକି ଆଜି ହଦରା ଲାଗୁଛି। ଆଉ ଆଇଁଷ ହେଇଛେ, ଗ୍ୟାସ୍ ସବୁ ପୋଛାପୋଛି କଲେ ଯାଇକରି ମଜା ଧୁଆ, ସେଥିଲାଗି ବୋଲିକରି ଟିକେ ଅଣ୍ଡିସି, ତାପରେ ଯାଇକରି କରିବି। ନିଦ୍ ନିଦ୍ ବି ଲାଗୁଛି। ତ ଠିକ୍ ଅଛି, ଫେର୍ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ଫ୍ରେଣ୍ଡସ୍, ଦେଖୁନ୍, ଏଟା ଆମର୍ ଟାଇମ୍ ହେଇଗଲାନ ସନ୍ଧ୍ୟାର 5:30, ଆଉ ବଂଶ ଇହାଦେ ଉଠିଛେ ଏଇଟା। ଆଜ୍ ମାନେ ବେଶୀ ଟାଇମ୍ ତକ୍ ଟିକେ ଶୋଇଦେଲା, ଶ୍ୟାମ୍ପୁ କରିଥିଲା ବୋଧେ, ହେଥିଲାଗି ବେଶୀ ନିଦ ଲାଗିଛେ କି କାଣା କି ଜାନେ। ଆଉ ସବୁ ଏଟା ଟେଡି ମାଗିଛେ ଆର୍ ପାଖେ ଗଦେଇଛେ ଖେଲବାର୍ ଲାଗି ଉଠଲା ଖିନ୍। ଏଟା କାନା, ଏଟା କାନା ବେଟା? ଏ ବକଲ। କାଁ ହେଲା? ତୋତେ କିଛି ନାଇଁ କହି, ଗାଲି ନାଇଁ ଦେଇ ତ ମୁଇଁ। କାଁ ଲେ ଫିକି ଦଉଛୁ? ହେଁ? ଏଟା କାଣା ଏ ବେଟା? ନାଇଁ ଫିକନ୍ ଏନ୍ତା। କହିଦେଲି ଯେ ଫ୍ରେଣ୍ଡସ୍, ଏଗୁନ୍ କେତେ ରାଗ୍ ତାର୍, ସବୁକେ ଧରି କରି ଫିକୁଛେ। ଆଉ ଇହାଦେ ବହୁତ ରାଗ୍ ହଉଛେ, ଯେନ୍ଟା ବି ତାକେ ମନା କରିଦବ ତଲେ ଉଣ୍ଡି ଦଉଛେ ରାଗେ। ଢି ହେଲା। ତ ଫ୍ରେଣ୍ଡସ୍, ମୋର୍ ମଜା ଧୁଆ ସବୁ ସାରିଲି, ସବୁ କାମ ସାରିଲି। ଆଉ ବଂଶ ଉଠଲା, ଉଠିକିନା ଗ୍ଲୁକୋଜ୍ ଟିକେ ପିଇଥିଲା ସେ। ଆଉ ତାପରେ ଇହାଦେ ତାକେ ଯାଉଛେ ଖୁଆମି। ଆଉ ଗୋଟେ ଜିନିଷ୍ ଫ୍ରେଣ୍ଡସ୍, ମୁଇଁ ଆଜି ମଗେଇଛେ, ମାନେ ଓଭେନର କଭର ମଗେଇଛେ ଆଜି। ଦେଖ, ବଢ଼ିଆ ଲାଗଲା ମତେ। ଏଇନା ନା ଚିଟ୍ ହେଇଯାଉଛେ ପୁରା ରନ୍ଧାରେ ରହି ରହି କରି ସବୁ ଗ୍ୟାସ୍ ପାଖେ। ତ ଇତାର ମାନେ ଭିତରେ ବି ଏନ୍ତାଟା ଗୋଟେ ଦେଇଛେ, ଯେନ୍ଟା କି ମାନେ ପ୍ଲାଷ୍ଟିକର, ପୁରା ସେଫ୍ ଏଇଟା, ମାନେ ମଇଲା ବି ନାଇଁ ହୁଏ କେହନି ଆଡୁ। ତ ଚିଟ୍ ହେଇଯାଉଥିଲା, ମଇଲା ବି ହଉଥିଲା ସବୁଆଡୁ, ଇହାଦେ କଭର ହେଇକରି ରହିଲା ଆରାମସେ। ତ ଏଇଟା ଗୋଟେ ମୁଇଁ ଆଜିକା ମଗାଇଲି। ଆଉ ଗୋଟେ ଡ୍ରେସ୍ ମଗେଇଥିଲି, ତ ସେଟା ମତେ ଭଲ ଲାଗଲା, ଯେନ୍ଟା କି ମୁଇଁ ରିଟର୍ନ ମାରିଦେଲି। ଆଉ ମୁଁ ରଖିଥିତି ଯଦି ଆପଣମାନଙ୍କୁ ଦେଖେଇଥିତି ନିଶ୍ଚୟ। ଆଉ ଯାଉଛେ ମୁଇଁ, ଓ ମା, ଯାଉଛେ ମୁଇଁ ବଂଶକେ ଖୁଆମି ପହଲା, ତାକେ ପହଲା ରେଡି କରିଦେସି। ତାର ସାମ୍ପୁ କରିଥିଲା ଆଜି ମୁଡ୍, ତ ତାକେ ତେଲ ତେଲା ମଖାମି ଯାଉଛେ। ଆଉ ରେଡି କରମି ତାକେ ଯାଉଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଉ କିଛି ହେଇପାରୁଛେ ଯଦି ଫେର୍ ଆପଣମାନଙ୍କ ସାଙ୍ଗେ ସେୟାର କରୁଛେ। ଓ ବେଟା। ଫ୍ରେଣ୍ଡସ୍, ଇହାଦେ ଆମର ଟାଇମ୍ ହେଇଗଲାନ 8:30, ଡିନର ପ୍ରିପାରେସନ୍ ଚାଲଲାନ, ଯେନ୍ଟା କି ମୁଇଁ ଅଟା ଚିଟକି ସାରିଲିନ, ଅଟା ଚିଟକିକିନା ରଖିଦେଇଛେ। ଆଉ ମଟର ଆଉ ଟମାଟରକେ ମାନେ ଚୁଟଚୁଟା ଟାଇପ୍ର କରିଦେମି ବୋଲି ଭାବିଛେ ଆଜିକା। ଆଉ କିଛି ବି ହେନ୍ତି ଇଚ୍ଛା ନାଇଁ ଲାଗବାର୍ ଖାଇବାର୍ ଲାଗି, ତ ସେଥିର୍ଲାଗି ବୋଲିକିନା ହେନ୍ତା କରମି ବୋଲି ଭାବିଛେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଇନେ ଏଣ୍ଡ କରୁଛେଁ। ଭଲ ଲାଗବା ଯଦି ନିଶ୍ଚୟ ଲାଇକ୍ କରିଦେବେ, ସେୟାର କରିଦେବେ। ଯେନ୍ମାନେ ମୋର୍ ଚ୍ୟାନେଲରେ ନୂଆ ଭିଜିଟ୍ କରୁଛନ୍, ସବସ୍କ୍ରାଇବ୍ ବି କରିଦେବେ। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ରେ କ୍ଲିକ୍ କରିକି ଅଲ୍ ଅପସନ୍ରେ କ୍ଲିକ୍ କରିଦେବେ, ମୋର୍ ସବୁ ନୂଆ ଭିଡ଼ିଓ ମାନଙ୍କ ନୋଟିଫିକେସନ୍ ପାଇବାର୍ ଲାଗି। ତ ଚାଲୁନ୍, ବାଏ ବାଏ।